ຄັບ ມື້ນີ້ກະຊິມາໄຮ່ເຂົ້າເດີພີ່ນ້ອງ. ອັນນີ້ເປັນເຂົ້າແນວເນາະ ຊິໄຮ່ເຂົ້າເກັບໄວ້ແລ້ວ ເພາະວ່າຕາກມາສາມແດດແລ້ວພີ່ນ້ອງ. ຄັບ ກະສາມແດດກະພໍດີແລ້ວຄັບ. ອັນນີ້ກະບັນຍາກາດກະໜ້າຕາກເຂົ້າຢູ່ພີ່ນ້ອງ ແຕ່ວ່າຄືຊິບໍ່ຕົກດອກ ເພາະວ່າມັນມີລົມແຮງຢູ່. ກະຊິໄດ້ເກັບໄລ່ກູໄວ້ພີ່ນ້ອງ ແລ້ວກະຊິໄດ້ລົງຕາກໃໝ່ຢູ່ນັ້ນ. ທາງພຸ້ນກະຢູ່ເທິງລົດພີ່ນ້ອງ ກ່ຽວມາເມື່ອຄືນຄັບ. ເອົາມາໃຫ້ກຳລັງໃຈກັນພີ່ນ້ອງນີ້ ກະໃຫ້ກຳລັງໃຈຊາວນາແຕ່ເຮົາ ກະເຮັດນາປີລະເທື່ອເນາະພີ່ນ້ອງເນາະ. ກະມາໃຫ້ກຳລັງໃຈກັນ ກະຜົນຜະລິດປີນີ້ກະຖືວ່າຈັ່ງໃດບຸພີ່ນ້ອງ ກະຖືວ່າໂອເຄຫຼືຈັ່ງໃດ ກະມັນຢູ່ຕອນເຂົາໄປຂາຍເມື່ອວານກະ 13 ບາດ 20 ເນາະ 13 ບາດ 20 ສະຕັງ. ກະຊິຂຶ້ນແດ່ຢູ່ ແຕ່ບໍ່ຮູ້ວ່າຊິຂຶ້ນໄປຮອດໃສ. ຖ້າໄດ້ 17 16 17 ນີ້ກະເປັນຕາໂອເຄເນາະພີ່ນ້ອງ. ຄັບ ກະຄລິບນີ້ສ່ຳນີ້ເນາະພີ່ນ້ອງ. ຄັບຜົມ ສະຫວັດດີຄັບ.